ମକେ ହେ ରଜା ଘରେ ଛେକନି ଆର୍ ଘାଟି ଦେନେ ନା ମକେ। କେ ଘାଟା ଘାଟଲେ ତକେ? କେଁ ଯେ ମୁଇଁ ନାଇଁ ଜାନେ, ତୋର ଅଜାକେ କହିଦେବୁ, ଯେନ୍ତା କରବି ଆମର ରଜା ଘରକେ ଆସବେ ବୋଲି କହିଲେ। ଇଏ ବୁଆ, କେଁ ହେଲା ଯେ ହୋ? କେଁ କରି ଯିମୁ ହୋ ରାଜା ଘରକେ? ଏ, ହେ ଦିନ ପାଞ୍ଜି ଖଡ଼ି ଦେଖି ଯାଇଥିଲ ଯେ କାହା ଘର ପଇସା ପତର ଚୋରି ନି ଆନଲା ତ ତମେ? ନାଇଁ ତ, ନାଇଁ ତ, ନାଇଁ ତ। ଇ ମା, ରଜା ଘରେ ସେ କେଁ ହେଲା ଯେ ଡାକ ଦେଲେ କିଏ ଜାନେ ମା? ହେ ହୋ ବୁଢ଼ୀ। ତମେ ବୁଢ଼ାବ, ଆମର ବାମନ ଜାତି କୁଲକେ। ଏ ବୁଢ଼ୀ। ହଁ। ଖଡ଼ି ପାଞ୍ଜି ଦେଖାମେ ହେବା ହୋ। ହେଇଥିବା ମା। ଯିମା। ଚାଲ ହେଲେ ଯାଇ ଦେଖମା। ଯେ ଆଇ। ହଁ। ଆମେ ବି ଯିମା। ତୁଇ ଆର୍ ଯିବୁ କେଁ? ହଏ। ଚାଲ ହେଲେ ନାତି। ମୁଇଁ ଯୁ ଚାଲ। ଏ ବୁଢ଼ୀ, ଚାଲ ଯିମା ବୁଲି ରେ ରାଜା ଘରକେ। ଏ ବୁଢ଼ୀ, ଚାଲ ଯିମା ବୁଲି ରେ ରାଜା ଘରକେ। ଦେରି ନେଇ କରି ବଚକା ପେଡ଼ା ଧରି, ଦେରି ନେଇ କରି ବଚକା ପେଡ଼ା ଧରି। ଜଲଦି ଯିବାକେ ପଡ଼ବା ଗା ଆମକେ, ଆମକେ, ଆମକେ। ଏ ବୁଢ଼ୀ। କେଁ ହେଲା ଭେରଭେରା ରଜା? ଏ ବୁଢ଼ୀ, ଚାଲ ଯିମା ବୁଲି ରେ ରାଜା ଘରକେ। ଏ ବୁଢ଼ୀ, ଚାଲ ଯିମା ବୁଲି ରେ ରାଜା ଘରକେ। ନେଇ ଜାନୁ ବୁଢ଼ୀ ବଡ଼ ଘରର କଥା, ରାଜା ପଠେଇଛନ୍ ଖବର। ତୁଇ ସେ ଦେବେ କି କେନ୍ତା ସେ କରବେ, ମତେ ଲାଗୁଅଛେ ଡର। ନାଇଁ ଜାନୁ ବୁଢ଼ୀ ବଡ଼ ଘରର କଥା, ରାଜା ପଠେଇଛନ୍ ଖବର। ତୁଇ ସେ ଦେବେ କି କେନ୍ତା ସେ କରବେ, ମତେ ଲାଗୁଅଛେ ଡର। ନାଇଁ ଗଲେ ନାଇଁ ଚଲେ, କେନ୍ତା ହେଲେ ବୁଢ଼ୀ ହୋ, ଯିମୁ ନା ଗଲେ ଗଲେ। ନାଇଁ ଗଲେ ନାଇଁ ଚଲେ, କେନ୍ତା ହେଲେ ବୁଢ଼ୀ ହୋ, ଯିମୁ ନା ଗଲେ ଗଲେ। ଅଖୟ ବଲ ଜଲଦି ନାଇଁ ଗଲେ, ଅଖୟ ବଲ ଜଲଦି ନାଇଁ ଗଲେ, ରାଜା ରାଗି ଯିବେ ଗା, ଆମକେ, ଆମକେ, ଆମକେ। ଏ ବୁଢ଼ୀ। କେଁ ହେଲା ଭେରଭେରା ରଜା? ଏ ବୁଢ଼ୀ, ଚାଲ ଯିମା ବୁଲି ରାଜା ଘରକେ। ଏ ବୁଢ଼ୀ, ଚାଲ ଯିମା ବୁଲି ରାଜା ଘରକେ। ଆରେ ବୁଢ଼ୀ! କେଁ ହେଲା ହୋ? ଇ ନାତିକେ କେଁ କରୁଛୁ ଇଟା? ନାତିକେ ଶିଖଉଛେଁ। ଏବନୁ ନି ଶିଖଲେ ଆର୍ କେବେ ଶିଖବା? ଶିଖଉଛ? ହଁ, ଅଧା ଶିଖଲା ନା ହୁନ୍ଦୁମ। ସତେ କେ? ହଏ। ହୁମ୍ କରି ଜାନବା ତ? କେଁ ଯେ ନାଇଁ ଜାନବା ହୋ? ଏ ଅଜା, ଆମ ଆଇ ଗୁଟେ ନେଇ ଦି ତ, ଗୁଟେ ମାଗୁଥିଲି। ଇଦେ। କେଟା? ଏ ବହୋ। ଏ, ବେଲେ କେଟା? ଯେ ଅଜା, ମୋର୍ କେନ୍ତା କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଉଠୁଛେ ପଡୁଛେ ଛାତି ମୋର୍ ଅଜା ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର୍ ଅଜା ଗୋ, ଉଠୁଛେ ପଡୁଛେ ଛାତି। ଏ ନାତି, ମକେ ବୁଡ଼ାବୁ। ଆମ ଅଜା ତ ଏଇଠି ପଲା। ଏ, ପାଏନ୍ ଗୋଟେ ଗୋଡ଼େ ରଖୁଥିଲି, ଖଟେ ପଡ଼ିଗଲା ଗା ନାତି। ହେଟାକେ ତୋର ଅଜା ଲଗେ ମୁତି ଦେଲା ବୋଲୁଛୁ, ଇଟା କମ୍ ବଡ଼ କଥା କରୁଛୁ କେଁ? ଓଏ, ମୁଇଁ କାଁ କରବି, ମୁଇଁ ଯେନ୍ଟା ଏଇ, ମୁଇଁ ବାମେନ ବୁଢ଼ୀ ଗୋଟେ ମୁତବି କା, ତୁଇ ପୁନି କଥା ହେସୁ ଯେ। କାଇଁ ଗଲ ହୋ? କ୍ୟା ପରା ନୋର ଦୁଛୁ, ହେଁ? ଏବେ ମୁଇଁ ମରିଥିଲି ନା ରେ ବୁଢ଼ୀ। କେ ହେଲ ଯେ ହୋ? ହେ ଫାରେ ଗୋଡ଼ ଥମି ଗଲା ଯେ। ଏ ହେଟା ତମର କରମ ଫଲ ଦେଖଉଛେ ଭଗବାନ। କେତେ ଦିନ ଲୋକକେ ଠକି ଖାଏବ? ଆଲେ କେନ୍ତେ ନୁ ଗେସୁ ଯେ ଗପ ଗପ। ଏ, ଚାଲ, ଚାଲ, ରଜା ଘରେ ଯାଇ ଦେଖ କେଁ ହେଲା ଯେ ଡାକ ଦଉଛନ୍ ବୁଆ। ଏ, ଯଦି ପାଞ୍ଜି ଖଡ଼ି ଦେଖାବେ ବେଲେ ବନେ ବନେ ଶାଢ଼ୀ ଦୁଇଟା ମାଗି ଦେବ। ଏ ବୁଢ଼ୀ। ହଁ। ସମ୍ବଲପୁରୀ ଶାଢ଼ୀ ମାନେ ମାଗିଦେବି, ହେଁ? ହଏ, ହଏ। ଯିମା ଏନ୍ତା ହେଲେ। ଚାଲ, ଚାଲ। ଚାଲ।